ပါလီကျော်ပါ။ ဆက်လက်ပြီးကေ ကျွန်တော်တို့ နေပြီးကေ ရခိုင် MRC မှာ တောင်းဆိုထားတဲ့ တေးသီချင်းတစ်ပုဒ်ကိုလည်း ထုတ်လွှင့်ပေးလိုက်ချင်ပါတယ်။ ပါလီကျော်ပါ။ ရခိုင် music က တေးသီချင်း တောင်းဆိုလို့ပါ။ အဆိုတော် ခိုင်ဇော် သီဆိုထားတဲ့ ဒီဇင်ဘာ 31 တေးသီချင်းကို နားထောင်ချင်ပါတယ်။ ကျွန်တော်က မွေးရာ အမေရိကန် မြောက်ဦးက။ ဒေတေးသီချင်းကို နေပြီးကေ ဇာဖြစ်လို့ တောင်းရလဲဆိုလို့ရှိရင် ကျွန်တော်တို့ ရခိုင်ပြည်ကြီးကို လွမ်းနေရတဲ့ လူတစ်ယောက်။ အခု ကျွန်တော် နေပြီးကေ မလေးရှားမှာ ဖြစ်လို့ပါ။ ဟုတ်ပါရောင်။ ကျွန်တော့်နာမည်က မောင်မြတ် ဖြစ်ပါတယ်။ ရခိုင် music ကို တောင်းဆိုလိုက်ပါရောင် ဆိုပြီးကေ မောင်မြတ်က နေပြီးကေ တောင်းဆိုပေးထားတာ ဖြစ်ပါတယ်။ မောင်မြတ် တောင်းဆိုထားတဲ့ နေပြီးကေ ကျွန်တော်တို့ ဒီဇင်ဘာ 31 ဆိုတဲ့ တေးသီချင်းကို ထုတ်လွှင့်ပေးလိုက်ပါတယ်။